ପିଲାମାନେ ଆଜି ଶିଖିବା ଅ ଠାରୁ ଲ ପର୍ଯ୍ୟନ୍ତ। ସମସ୍ତେ ମୋ ସାଙ୍ଗରେ କହିବ ଅ ଆ ହର୍ଷ ଇ ଦୀର୍ଘ ଇ ହର୍ଷ ଉ ଦୀର୍ଘ ଉ ରୁ ରୁ ଏ ଐ ଓ ଔ କ ଖ ଗ ଘ ଙ ଚ ଛ ଜ ଝ ନ୍ୟ ଟ ଠ ଡ ଢ ଣ ତ ଥ ଦ ଧ ନ ପ ଫ ବ ଭ ମ ଜ ର ଳ व तालवेश मूर्धनेश दन्तेश ह क्ष य ल